အားလုံးမင်္ဂလာပါကျွန်တော်ဒီနေ့မှာတော့ Minecraft မှာချက်တူရွေးမွေးနည်းလေးကိုပြလုံးလာပါဒီမှာစီဒီနဲ့ဒီမှာကျွေးလိုက်ပေါ့ခုံကထင်းအဲ့လိုမျိုးလေးဒီမှာဒါဆိုရင်ဒီမှာကြာဖြုတ်ကျင်နေဆိုရင်ဒီမျိုးမြင်ရနေတိုင်မှမျိုးလုပ်လိုက်ရစမ်းပြကြWhat the? Ai quá là quá đâu màပြင်này mày. Auto lại này bây giờ con lúc này mà bộ cái tôi đâu lại đi bộ ăn một chạy để sửa đó. Đấy là subscribe lúc thì giờ bảo bye bye.